ခ ပြည်သူပြည်သားပေါင်း အားလုံး သာလီစွပါ။ RK ပိတ်စံ မီဒီယာ၏ တစ်ပတ်အတွင်း ထူးခြားဖြစ်စဉ် ရခိုင်ပြည်ထောက် သတင်းအစီအစဉ်ကနေ ကြိုဆိုပါရေ။ ဒေတပတ်အတွင်း ထူးခြားဖြစ်စဉ် ရခိုင်ပြည်ထောက် သတင်းတိကိုတော့ခါ အကျွမ်း မိခိုင်ဌေးက တင်ဆက်ပီးလာပါစောပါ။ ဟုတ်ပါရေ။ ဒေတပတ်အတွင်း ထူးခြားဖြစ်စဉ် ရခိုင်ပြည်ထောက် သတင်းတိကတော့ခါ ဘင်္ဂလားဒေ့ရှ်နိုင်ငံသား တရားမဝင် ငါးခိုးဖမ်းသူတိ ပြန်မလွှတ်နိုင်ခကြောင်း ဘင်္ဂလားဒေ့ရှ် နယ်ခြားစောင့်၏ အားနည်းချက်ကြောင့်လို့ မိသားစုဝင်ရို့နှင့် အရပ်ဖက်အဖွဲ့အစည်းက ပြောဆိုပါရေ။ အမဲလိုက်ဖို့လားရန် စစ်တကောင်းဒေသက အပြစ်မဲ့ ရခိုင် ခုနစ်ယောက်ကို စက်တင်ဘာ 22 ရက်နီမှာ ဘင်္ဂလားဒေ့ရှ် စစ်တပ်မတော် ဖမ်းဆီးဆိုရေ သတင်းနှင့် AA နယ်စပ် လုံခြုံရေးစခန်းကို ARSA သိမ်းပိုက်စွာ လုံးဝမရှိလို့ စက်တင်ဘာ 22 ရက်နီမှာ ULA/AA ပြောခွင့်ရ ဆိုပါရေ။ စက်တင်ဘာ 23 ရက်နီက စစ်တကောင်းမှာ အသက် 12 နှစ်အရွယ် မရမရှီ ကျောင်းသူတစ်ယောက်ကို ဘင်္ဂလီတိ အုပ်စုလိုက် မုဒိမ်းကျင့်ဆိုရေ သတင်းနှင့် ဘင်္ဂလားဒေ့ရှ် ရော်ဒေါ်ခရိုင်မှာ ဒိုင်နာ လူမျိုးတစ်ယောက်ကို အကြမ်းဖက် RSO ဖမ်းလာရေလို့ ဒေသခံတိ ပြောဆိုပါရေ။ စစ်ကောင်စီ စစ်စွဲပိုင် လေးမျက်နှာ မြို့နယ် ယင်းစေတီ ဘုန်းကြီးကျောင်းကို ဗုံးကြဲတိုက်ခိုက်စွာ လုံးဝမရှိလို့ ULA/AA ပြန်ကြားရေး တာဝန်ခံ ဆိုပါရေ။ စက်တင်ဘာ 24 ရက်နီက မောင်တောမှာ မိုင်းနင်းမိလို့ ပလောင်လူငယ်တစ်ယောက် ခြေထောက်တစ်ဖက် ပြတ်သွားဆိုရေ သတင်းနှင့် စက်တင်ဘာ 25 ရက်နီက ကျောက်ဖြူမှာ စစ်ဘေးရှောင်သုံးယောက်ကို စစ်ကောင်စီမတော် ဖမ်းဆီးလာပါရေ။ အာရက္ခပြည်သို့ ကုန်ပို့လာရေ ဘုတ်တစ်စီးကို စက်တင်ဘာ 25 ရက်နီမှာ ဘင်္ဂလားဒေ့ရှ် ရေတပ် ပိတ်ခဲ့ပါရေ။ စက်တင်ဘာ 25 ရက်နီမှာ အာရက္ခပြည် မြို့နယ်နှစ်ခုက မွတ်စလင် အိမ်ထောင်စု 789 စုအတွက် စားနပ်ရိက္ခာအပါအဝင် အကူအညီတိ HTCO ထောက်ပံ့ပါရေ။ စက်တင်ဘာ 26 ရက်နီမှာ တောင်ကုတ်ကို စစ်ကောင်စီ ဗုံးကြဲပါရေ။ စက်တင်ဘာ 27 ရက်နီက သံတွဲကို စစ်ကောင်စီ ဗုံးကြဲလို့ အရပ်သားပြည်သူတစ်ယောက် သေဆုံးမနက် ငါးယောက် ဒဏ်ရာရလာပါရေ။ ကျောက်တော်မြို့နယ် အချုပ်ခန်းတစ်ခုမှာ လူသတ် ဓားမြှားမှုနှင့် ထိန်းသိမ်းထားစွာက ထွက်ပြေးလာသူ အချုပ်သားကို စက်တင်ဘာ 27 ရက်နီမှာ ဒီလ ပြန်ဖမ်းမိဆိုရေ သတင်းနှင့် စက်တင်ဘာ 28 ရက်နီက စစ်တကောင်းမှာ ငြိမ်းချမ်းစွာ ဆန္ဒပြနေရေ ရခိုင် မျိုးနွယ်စုတိကို ဘင်္ဂလားဒေ့ရှ် စစ်တပ်၏ အကြမ်းဖက် ပစ်ခတ်သတ်ဖြတ်မှုကြောင့် လူ လေးယောက် ထက်မနည်း သေဆုံးမနက် 40 ကျော် ဒဏ်ရာရဆိုရေ သတင်းတိပါ။ ဟုတ်ပါရေ။ ထူးခြားဖြစ်စဉ် ရခိုင်ပြည်ထောက် သတင်းတိထဲက အရင်ဆုံးအနေနှင့် ဘင်္ဂလားဒေ့ရှ် နိုင်ငံသား တရားမဝင် ငါးခိုးဖမ်းသူရို့ ပြန်မလွှတ်နိုင်စွာရန် ဘင်္ဂလားဒေ့ရှ် နယ်ခြားစောင့်တပ်၏ အားနည်းချက်ကြောင့်လို့ မိသားစုဝင်တိနှင့် အရပ်ဖက်အဖွဲ့အစည်းတိက ဆိုပါရေ။ ဘင်္ဂလားဒေ့ရှ် အစိုးရ ဘင်္ဂလားဒေ့ရှ် နယ်ခြားစောင့်တပ် BGB ရို့၏ အားနည်းချက်ကြောင့် အိန္ဒိယ ပိုင်နက်နှင့် အာရက္ခရီ ပိုင်နက်ရို့မှာ တရားမဝင် ငါးခိုးဖမ်းမှုနှင့် ထိန်းသိမ်းခံထားရရေ ဘင်္ဂလားဒေ့ရှ် ငါးဖမ်းသမားတိ မလွတ်မြောက်နိုင်သင့်ကြောင်း မိသားစုဝင်တိနှင့် အရပ်ဖက်အဖွဲ့အစည်းရို့က စက်တင်ဘာ 22 ရက်နီမှာ ထုတ်ဖော်ပြောဆိုခခဲ့ပါရေ။ ဆက်လက်ပြီးကေ အမဲလိုက်ဖို့လားရန် စစ်တကောင်းဒေသက အပြစ်မဲ့ ရခိုင် ခုနစ်ယောက်ကို စက်တင်ဘာ 22 ရက်နီမှာ ဘင်္ဂလားဒေ့ရှ် စစ်တပ်က မတော် ဖမ်းဆီးပါရေ။ ဘင်္ဂလားဒေ့ရှ် နိုင်ငံ စစ်တကောင်း တောင်တန်းဒေသ ရော်ဒေါ်ရော် မြို့နယ် မြောင်းချောင်းရွာက အမဲလိုက်လာရေ ဒေသခံ အပြစ်မဲ့ ရခိုင် ခုနစ်ယောက်ကို စက်တင်ဘာ 22 ရက်နီမှာ ဘင်္ဂလားဒေ့ရှ် စစ်တပ်က မတော် ဖမ်းဆီးလာပါရေ။ အရာတစ်ပုဒ်အနေနှင့် AA နယ်စပ် လုံခြုံရေးစခန်းကို ARSA သိမ်းပိုက်စွာ လုံးဝမရှိလို့ စက်တင်ဘာ 22 ရက်နီမှာ ULA/AA ပြောခွင့်ရ ဆိုပါရေ။ စက်တင်ဘာ 22 ရက်နီက အာရက္ခတပ်တော် AA နယ်စပ် လုံခြုံရေးစခန်းတစ်ခုကို အစ္စလာမ္မစ်အစွန်းရောက် စစ်သွေးကြွ အကြမ်းဖက် ARSA သိမ်းပိုက်စွာ လုံးဝမရှိလို့ ULA/AA ပြန်ကြားရေး တာဝန်ခံ ဦးခိုင်သုခက ပြောကြားလိုက်ပါရေ။ ဆက်လက်ပြီးကေ စက်တင်ဘာ 23 ရက်နီက စစ်တကောင်းမှာ အသက် 12 နှစ်အရွယ် မရမ ကျောင်းသူရှည်တစ်ယောက်ကို ဘင်္ဂလီတိ အုပ်စုလိုက် မုဒိမ်းကျင့်ပါရေ။ စက်တင်ဘာ 23 ရက်နီက ဘင်္ဂလားဒေ့ရှ် နိုင်ငံ စစ်တကောင်း တောင်တန်းဒေသ ခါဂရာချာရီ မြို့မှာ အသက် 12 နှစ်အရွယ် ရခိုင် မျိုးနွယ်စုဝင် မရမ ရှစ်တန်း ကျောင်းသူရှည်တစ်ယောက်ကို ဘင်္ဂလီ လူငယ်သုံးယောက်က အုပ်စုလိုက် မုဒိမ်းကျင့်ခရေလို့ The Hill Point Media က အတည်ပြု ဖော်ပြပါရေ။ ဘင်္ဂလားဒေ့ရှ် ရော်ဒေါ်ခရိုင်မှာ ဒိုင်နာ လူမျိုးတစ်ယောက်ကို အကြမ်းဖက် RSO ဖမ်းလာရေလို့ ဒေသခံတိ ပြောဆိုပါရေ။ ဘင်္ဂလားဒေ့ရှ် နိုင်ငံ ရော်ဒေါ်ခရိုင် နတ်ကျောက်ဆည် မြို့နယ် ကွန်တက် ကျေးရွာအုပ်စု ဘာလူကီယ ရွာသား ဒိုင်နာ လူမျိုး အသက် 55 နှစ်အရွယ် ဝင်းမောင်ကို အစ္စလာမ္မစ်အစွန်းရောက် စစ်သွေးကြွ အကြမ်းဖက် အဖွဲ့တစ်ခုဖြစ်တဲ့ RSO အဖွဲ့က ဖမ်းဆီးလာပါရေ။ ဆက်လက်ပြီးကေ စစ်ကောင်စီ စစ်စွဲပိုင် လေးမျက်နှာ မြို့နယ် ယင်းစေတီ ဘုန်းကြီးကျောင်းကို ဗုံးကြဲတိုက်ခိုက်စွာ လုံးဝမရှိလို့ ULA/AA ပြန်ကြားရေး တာဝန်ခံ ဆိုပါရေ။ အကြမ်းဖက် ဖက်ဆိတ် စစ်ကောင်စီ စစ်စွဲထားပိုင် ဧရာဝတီတိုင်း လေးမျက်နှာ မြို့နယ် ယင်းစေတီ ဘုန်းကြီးကျောင်းကို အာရက္ခတပ်တော် ဗုံးကြဲတိုက်ခိုက်စွာ လုံးဝမရှိလို့ ULA/AA ပြန်ကြားရေး တာဝန်ခံ ဦးခိုင်သုခက ပြောဆိုလိုက်ပါရေ။ စက်တင်ဘာ 24 ရက်နီက မောင်တောမှာ မိုင်းနင်းမိလို့ ပရိုင်လူငယ်တစ်ယောက် ခွေတောင် တစ်ဖန် ပြေးထွက်လာပါတယ်။ မောင်တောမြို့နယ်မှာ စက်တင်ဘာ 24 ရက်နေ့ မွန်း 11 နာရီခွဲလောက်က မြေမြှုပ်မိုင်းတစ်လုံးကို တနင်းမိလို့ ကြိုက်ချောင်းရွာက အဖဦးမင်းထွန်း၊ အမေ ဒေါ်တွမ်ပိုင် သား ကိုဝေဘတ် 19 နှစ်ခွေတောင် တစ်ဖန် ပြေးထွက်လာပါတယ်။ စက်တင်ဘာ 25 ရက်နေ့က ကျောက်ဖြူမှာ စစ်ဘေးရှောင်သုံးယောက်ကို စစ်ကောင်စီမတရ ဖမ်းဆီးဆိုရေ သတင်းပါ။ စက်တင်ဘာ 25 ရက်နေ့ နေ့ခင်း 12 နာရီလောက်က ကျောက်ဖြူမြို့နယ် ဂေါ်တူရွာကနေ ချောင်းဝရွာမှာ စစ်ဘေးရှောင်နေရေ ဦးသိန်းကျော်အောင် 58 နှစ်၊ ဒေါ်မခိုင်ဦး 40 နှစ်နန့် ဒေါ်တဲတဲဆန်း 32 နှစ်ရို့ကို ကပဖ စစ်ကောင်စီ မတရ ဖမ်းဆီးလာပါရေ။ ဆက်လက်ပီကေ အာရက္ခပြည်သို့ ကုန်ပို့လာရေ ဘုတ်တစ်စီးကို စက်တင်ဘာ 25 ရက်နေ့မှာ ဘင်္ဂလားဒေ့ရှ် ရေတပ် ပိတ်ခဲ့ပါရေ။ အာရက္ခ ဘင်္ဂလားဒေ့ရှ် နယ်စပ်မှာ စက်တင်ဘာ 25 ရက်နေ့ ညစာ 9 နာရီလောက်က အာရက္ခပြည်သို့ ကုန်ပစ္စည်းတိ တင်ပို့လာရေ ဘုတ်တစ်စီးကို ဘင်္ဂလားဒေ့ရှ် ရေတပ်က ပိတ်ခဲ့လိုက်ပါရေ။ အယားတစ်ပုဒ်အနေနန့် အာရက္ခပြည် မြို့နယ်နှစ်ခုက မွတ်စလင် အိမ်ထောင်စု 789 စုအတွက် စားနပ်ရိက္ခာအပါအဝင် အကူအညီတိကို HTC ကို ထောက်ပံ့ပါရေ။ အာရက္ခပြည် မောင်တောနန့် ဘူးသီးတောင်မြို့နယ်ဟိ ရပ်ရွာ 10 ခုက မွတ်စလင် အိမ်ထောင်စု 789 စုအတွက် စားနပ်ရိက္ခာနန့် တခြား လိုအပ်ရေ အကူအညီတိကို ထောက်ပံ့ပီးခရေလို့ လူသားချင်းစာနာထောက်ထားရေးနန့် ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HTCO က စက်တင်ဘာ 25 ရက်နေ့မှာ ထုတ်ပြန်ပါရေ။ တောင်ကုတ်ကို စစ်ကောင်စီ ဗုံးချဆိုရေ သတင်းပါ။ အာရက္ခပြည် တောင်ကုတ်မြို့ကို စက်တင်ဘာ 26 ရက်နေ့ ညစာ 3 နာရီ 48 မိနစ်လောက်က စစ်ကောင်စီ ဂျက်ဖိုက်တာတစ်စီးစွာ တောင်ကုတ်မြို့ အရင်က စစ်ကောင်စီတပ် စကခ အနားဟိ တဲဦးဘုန်းကြီးကျောင်းကို ပေါင် 500 ဗုံးတစ်လုံး ချပခါလို့ တဲဦးဘုန်းကြီးကျောင်း တစ်ဆောင်လုံး ပြိုထွက်ပျက်စီးလာပါရေ။ ဆက်လက်ပီကေ စက်တင်ဘာ 27 ရက်နေ့က သံတွဲကို စစ်ကောင်စီ ဗုံးချလို့ အရပ်သားပြည်သူတစ်ယောက် သေဆုံးပနန့် ငါး ယောက် ဒဏ်ရာရလာပါရေ။ သံတွဲမြို့ကို စက်တင်ဘာ 27 ရက်နေ့ ညစာ 8 နာရီခွဲဝန်းကျင်မှာ အကြမ်းဖက်ဖက်ဆစ် စစ်ကောင်စီတပ်က ဂျက်ဖိုက်တာနန့် ဗုံးနှစ်ကြိမ် လာရောက်ချခါလို့ သံတွဲမြို့ အမှတ် 4 ရပ်ကွက်က ဦးညီညီ သေဆုံးလာပီကေ မောင်သန်းဇော်ဖြိုး 6 နှစ်၊ မောင်အောင်သီဟစိုး 14 နှစ်၊ ဒေါ်ခင်ခင်ဌေး 37 နှစ်၊ ဒေါ်ခင်ဌေး 53 နှစ်နန့် ဦးထွန်းနိုင်မွန် 42 နှစ်ရို့ ထိခိုက်ဒဏ်ရာ ရဟိလာပါရေ။ အယားတစ်ပုဒ်အနေနန့် ကျောက်တော်မြို့နယ် အချုပ်ခန်းတစ်ခုက လူသတ်ဓားမြှားမှုနန့် ထိန်းသိမ်းထားစဉ်က ထွက်ပြေးလာသူ အချုပ်သားကို စက်တင်ဘာ 27 ရက်နေ့မှာ ဒီလ ပြန်ဖမ်းမိပါရေ။ ကျောက်တော်မြို့နယ် အတွင်းဟိ တရားဥပဒေစိုးမိုးရေးနန့် ပြည်သူ့လုံခြုံရေးဌာန DLA အချုပ်ခန်းတစ်ခုက လူသတ်ဓားမြှားမှုနန့် ဖမ်းဆီးထိန်းသိမ်းထားရာမှ ထွက်ပြေးလွတ်မြောက်လာခရေ ကျောက်တော်မြို့နယ်က အချုပ်သား ကိုညီညီစိုးကို စက်တင်ဘာ 27 ရက်နေ့မှာ DLA ဌာနက ပြန်ဖမ်းမိပါရေ။ စက်တင်ဘာ 28 ရက်နေ့က စစ်တကောင်းမှာ ငြိမ်းချမ်းစွာဆန္ဒပြနေရေ ရခိုင်မျိုးနွယ်စုတိကို ဘင်္ဂလားဒေ့ရှ် စစ်တပ်၏ အကြမ်းဖက်ပစ်ခတ်သတ်ဖြတ်မှုကြောင့် လူ လေး ယောက်ထက်မနည်း သေဆုံးပနန့် 40 ကျော် ဒဏ်ရာရလာပါရေ။ စစ်တကောင်းဒေသ ခါဂရာချီခရိုင် ကုမ္မာရာမြို့မှာ စက်တင်ဘာ 28 ရက်နေ့က ငြိမ်းချမ်းစွာဆန္ဒပြနေခဲ့တဲ့ ရခိုင်မျိုးနွယ်စုဝင်ရို့ကို ဘင်္ဂလားဒေ့ရှ် စစ်တပ်က လူမဆန်စွာ အကြမ်းဖက်ပစ်ခတ်သတ်ဖြတ်မှုကြောင့် လူ လေး ယောက်ထက်မနည်း သေဆုံးခပီး 40 ကျော် ထိခိုက်ဒဏ်ရာ ရဟိလာရေလို့ လူ့အခွင့်အရေးတစ်ခုဖြစ်တဲ့ RRAG က သတင်းထုတ်ပြန်ပါရေ။ ဟုတ်ပါရေ။ ဒေတစ်ပတ်အတွက် ထူးခြား ဖြစ်စဉ် ရခိုင်ပြည်တွင်း သတင်းတိကတော့ ဒီလောက်ပါဗျာ။ အာရက္ခပြည်သူ ပြည်သား မိဘ ညီအစ်ကိုမောင်နှမရို့ ကျန်းမာရေးလင်း စိတ်မွန်တိ အေးချမ်းပီကေ ဖြစ်ပျက်အသီးသီးက ကင်းဝေးနိုင်ကြပါစေလို့ ကျွန်တော် အာရက္ခ ပရိသတ် မီဒီယာ ညီအစ်ကိုမောင်နှမရို့က ဆုတောင်းမေတ္တာပို့သပီးလိုက်ပါရေ။ အစကနေ အဆုံးထိ နားထောင်ပီးခရေအတွက်လည်း ကျေးဇူးအများကြီးတင်ပါရေ။